ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተቅሰበዩ። ማውዝ ዲበ እዴና፣ ይኸው ታገሉኒ፣ ሰምሰረት ታይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት፣ ከሽከሽ ሊበል ማላት። እብ ዓቀል ንታለ፣ ዕሽት ውሕዋለ። ህዳይ ወስመያት፣ ኤማት ለውቀት ወሐያት። ሃዊ ወባካቱ፣ ማሕበር ዋድጋማቱ። ኣጽሙር ወጀኒቱ፣ ረቢ ለርእየኒቱ። ሻማት ልብ ራሕመቱ፣ ስራይ ግልኣመቱ። ህጅክ ዋጣዕሚቶ፣ ትጉም ሓካኪቶ። ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ። ተኸወላይ ነጁሕቼ፣ እሉ ኩሉ መሳጢረ በራበርኮ እግልኪ። እንቲ ላኪን፣ እብ ክሱስ ናይክ ሓቲ ብልቼ ኢሌኪኒ። ኣነ ንወስ ህጂ ከዓዳ መስል ኣልኮ እንዲኮን፣ ምስጢር ገብኣ ምን ገብእ በስ እኩይ ወዴኪ። ሓቆሉ ክል ነሳኪ፣ እኩይ ወዴኪ ትኻርጅኒ። ወግት ትፈክር ሄኒ፣ እል ፍታየን ሰር ለህላ፣ ደልቤልኩ ተወድግሌ። ማሻኣላህ፣ ተባረከላ፣ ምስሉ ለህለ ማል ሄኒ፣ ዓደድ ኣለቡኒ። እንሻላ ከመና ይግልኪ። በሊኒ ሶፊ፣ እምበር እል ለእንሰር ለፈታይኪ። ኣካን ብዕድ ማ ፈታይ ብክ ወላ መይ? ኢፋሌ ሚቱ። ምን ኣፉዬ ከምሰሉ ፈገር ወላ ተገጨ ከምሰሉ ክትብላ? ኢፋሌቼ፣ ኣነ ክትብ ገጽ ክቀርእ ይህሌኮ። ላኪን ለእንሰር ለፈታየ ሰበት በይቱ እባ ኣብየላተ። المهم፣ እሊ ምህም ሰበት ይግኣ፣ ኣርእስ ንቀይር። ጠይብ ኮይስ፣ ሓቆ ኣርእስ ትቀይር ቤልኪ። ስምዒኒ ነጁ፣ ለምዕል ምስልኪ ሻሂ ለሰተ ለዓለ ሻብ ግሩማይ። ፈታይኪ ትብለሚ? ኣውል ኩሉ መሻቀቼ ምስለይ ሻሂ ሰቱ። ላኪን እቲ ኮፎ መስል። ሻብ ቀይሕ፣ ግሩም፣ ወጎረቡራዊ፣ ወዓረብየት ካሪነት ጸብጥ። ምብዝሕ እዋን ከማን ፍላት ጅዘም ወገለ ለብስ ወሕለቱ ከማን ገዘባ እንዳ። ወዘይ ንኣመርክዩ። ኣዛ ፈቐድኩ፣ ኣዛ ፈቐድኩ። ያኸቱ ምስሌ ሸቀይ። ፈታየ እኮ፣ ኣብሽርክ ሓቢብቲ። ዋዶ ብሂን ክፎቱ፣ ያኒ ምሽ ለግል ከማ ኣዋልድ ወገለ ፈቲ ምስል ድዩ? ወላሂ፣ ኖስ ኣክል እለ እንተ ኣምረቱ ለልየኪ፣ ኣነ የእምሮ። ለትፈክረኪ ሄኒ። ኖ ዓረብየቲ ይእምር፣ ልባሱ ወጅዘሙ። ነጃ፣ ዲማ ወሶ ክትግብት ሓዝለኪ። ጠይብ፣ ሓቆ ኣክል ኣሕቲ ተሚሮ ገከስ። እግል መዓንቃር ከስ ትረአ ላምዕል ምስሉ ትብልዓልኪ። ሓለ ከላይ ትደባድቢን እስከ ላማና ስሊናታ። ላማና ታታ ሶፊ። ላኪን፣ እል መሳጢር እየ፣ እምበለይ ክልል እምሮ ልቡኒ። እል ምናእፉ ክፈግረ ምን ገቢ ቀሪሙ እንቲቱ። እንቲ በስ። ምን ኣዘገላ ሰለኪ። ሓቆ ሕሳብ ብዲቡ፣ ሓሳብ ከይተሰሊኒ፣ ከይን ቤሉኒ። ላኪን ስምዒኒ፣ እብ ክሱስካ ሓቲ ብልቼ እንቲኒ። ለትትበሃል ሰበት ኣለ ቤቱ። ሓልቶ፣ እለ ኣያም እሊ ወለት ምን ለትመስል ወለት ፍንቲት ወስኔት ጻብጠት ልኤኮ። እሙ ፍንቲት ወምንሙ ፍንቲታ። እታ ኣወል ማሻኣላህ ወተባረከላህ፣ እብ ግርመታ፣ እብ ኣደባ፣ እብ በረኣታ፣ እብ ህጅካ፣ ማሻኣላህ ወተባረከላህ በስ። ምን ልቡላ ረቢ ለርእየና ኣታው ምን ኣያ ተሕልቢ። እታ ሶፊያ ልቡላ። ብዲር መሳዋዕ ነብሮ ዐለው። ኣዚ ላኪን ምስል ዓዳት ለአስመራ ሳክነት ሌት። ኣወል ወለት ማሻኣላህ ጸጋይት፣ በዓል ኣማነት ወበዓል መዋቅፍ ተብለክ ሌኮ። ኖስ ሕትካ ወለት እምካ ርእየክ እንደገ ትሰማዓካ። ኖስ ምን ትርእያ ሓልቶ። ኣምዕል ወላ ልበስ ክትርእያ ወተምኔኪ። ገሊሁ ኣዳም ሰልማ ወለች። ምን ክልቀቱ መፈተይቱ። ወደሙ ከፊፍቱ። ኖስ ሓልቶ፣ ክትርላ ከፋፈትላ ደማ ብለክ ሌኮ፣ እባሃ ፍጃን ሲኒታ። ወለት ብለክ ሌኮ፣ እኪት ይትፈግር ምነ ብለክ ሌኮ። ወከም ወለት ኣንሰይት እብ ምስጢረ ኩሉ ርእሲ ይትሓክወከ ብለክ ሌኮ። ናይ ልበል ህሌት እግላ ኩላ ክፍክፍ እንዳበለት ተሂበኪታ። መረ በሪአታ። ምስጢርከ መትካፋል ሰኒቱ። ወለ መልህየት ክባላት ትወሲፋ ሌከ ሕልብየ። በስ ወለት ሰኒት መስልኝ። ኖሱ ለስን ብለክ ሌኮ። ኩትር ለዓደድ ለሓልፋ ዲባ፣ መላኢከትማ ዲባ ምወሲፋ፣ በስ ኣትራዛቅ ኢኮን ግለስለኪ። ኖሱ ብለክ ሌኮ ምን ምድር ጸብሕ፣ ክርንታ ሳምዐት ይህሌኮ ለሶፊ ዓሰለ እንደ ተሰልከ ዲባ ክርንታ ግለስ መዓተ። እለ ጀዲደት መልህየቼ ሰልማ ተማም ከም ተአሚረ አሰልኪኒ። ወላሂ እስክ እለ ዮም ሄኒ ከምሰልያ ለትመስል አንሰይት ሱድፍቼ ኢኮኒ። ከፎ በህለትኪ ቱ? ያኒ እብ አደባ፣ አማነታ ወህጅካ ወአኽላቃ መረ ጀንትል ተ ወለ ኬፍ። ወምንዮ ለዐል ሄኒ ዝያድ ሄኒ እንቲ ተአሚራ። ሰኒ ህሌኪ። ወእንቲመ በስ ሰኒ አምረት ህሌኪ ክባር ህሌኮ። ላኪን እየ ተትፈክር ህሌ ሶፊ። እት ሐጪር ወቅት ከፎ አመርኪያ? ልሳዕ እብ ዘካወተይ ታጌናኒ። መረ ዘክየት ተ። ወዲብ ድራሰትመ ማሻአላ ተባረከላ መረ ፈዳቢት ተ። ወላሂ ህተ ለሸቂ ዲዛይናት ርኡይ ወስሙዕ ኢኮኒኒ። ማሻአላ። ወሰልመ ሄኒ ኩሉ ሐያታ ድራሰት ቱ። ዲዛይን ትበይ? የኸ ህተ ፈዳቢት እግል ትግባእ ትቀድር። ምናተ ታሪክ ሐያተ በስ ይአምሩ። ያኸ ነጃት ግን ምሰትር ምኔ ህሌኪ። ሰልማ ታሪክ ሐያተይ እኮ ዕልብ ጅዘማመ ተአምሪ። ውሌን ዓዲ ህጅክ ቱ። አነ ለአምሩ ሰልኮኪ ዓዲ አስሊኒ። ግን ምሰትር ምኔ ህሌኪ። ያኸ ህተ ምን ታሪክ ሐያታ ርኤኪ ዕልብ ጅዘማ ጸቢጥ ቀለል ብተአምሪ። ወአነ ሄኒ እምበል ዕልብ ጅዘማ ብዕድ ይአምር። ጠይብ ስምዒኒ። እለ ሰልማ ቀደም ሪሻይ ፈታይ ዐለ እግላ፣ ወእግል ሪሻይ ሄኒ እብ ፍቲ ተህድየቶ ወላ እብ ስደፍ ቱ? አላሁ አዕለም። እላ ሰኣል እላ እግል ሰልማ ከስስ። ወእንቲ ሄኒ እግል ተአሚሩ አለብኪ እብል በናይ በህለቼ ቱ። ለእኑ ምስጢር ሕዱድ ቡ እግል ተአምሪ። ወላሂ እሊ እንቲ ለትቢሎ ቱ። ወሰልመ ሄኒ ቄድራይት ዕልም ነፍስ ሰበት ተ፣ ምነ አፉከ እነ ኢትሰምዕ ወእነ ኢትትሃጌ እተ ልብክ ህሌት ኩሉ በራብሮ ተአምሩ። እለ ሰልማ፣ ሰልማ ለናይና። አይወ እለ ሰልማ። ተማም፣ ሰኒ ህሌኪ። ሰልማ ኖስ ርኤከ አነ ብዕድ አምር ዐልኮ። ላኪን እበ እግላ ርአ ህሌኮ፣ ምንዬ ወለዐል እንቲ ተአሚራ መስል ዲቤ ህሌኪ። ወላሂ እንቲመ ምን ተበሪ ቅዌት አለብኪ። ላኪን እንቲ እምበለ ናይለ አዳም እግል ትንስኢ ናይ ጅዋኪ እግል ትትሃጌ በስ ንየት አለብኪ። አስተግፊሩላህ። ሚ ቱ ህጅኪ አምሸገተከ ወለ ሚ ቱ? ላ ላ ብልዓክስ አፍዚዕኒ ኖሱ። ጠይብ ሐቆ ህጅኪ አፍዚዔኪ እግልሚ ትሳሄ ህሌኪ? አስክ ሰኒ ፈዝዕ ርኤኪ ትትማቀእ ወትሳሄ። ወላሂ ሰኒ እግል ትፍዝዒ። እብ ክሱስ እለ መፈተይ ሰልማ ገሌ አነ ይአምሮ ማዕሉማት እስክ ገሌታይ በሊና። ምን አምርማ ለትትሀየብ ሌጠ ወሀብኮኪ። እስክ ለማዕሉማትመ እብ ደረጀት ካፈልክዩ? ላዝም ኩሉ ሸይ ርኤኪ ሕዱድ ወደረጀት ህለ እግሉ። እግል ዲመ መሳኒት እግል ትግባእ ገአካ ምን ገብእ ሄኒ፣ ሕዱድ ሕድ እግል ትዕቀብ ህለ እግልከ በስ። ጠይብ ነጃት፣ ሐቆ ማዕሉማት አለብኪ አነ ለህጅኪ መረ አምሸጌኒ። አነ በስ ግያስ ለሐይሰኒ። መዓ ሰላመ ርስኮ። ያኸ እለ ኖሱ ሕያይት ተ። እለ እዚ እብ ሰልመ ትወስፍ እየ ለዐለት። እለ ሰልመ ናይናተ መኸያላት። ኖስ እለ ሶፊያ ትትራዘቅ ዐለት። ምን ሰልማ ደፍነተ። ያ ረቢ እንተ ኖስከ እገርም። ለሓለት። አቢ ሐዳር። ለአያም አቡየ ክሜል ምን ዕያሉ ካርጅ ጋሸት ዲብ ህሌት፣ ከም ተአከረት እግል ልህዳ ሐዛ ዐለ ቤለው፣ ለአማን ተ መሐሰን። ቀላቃል ኮት እሊ እንተ ሪሻይ። እንተ ህዬ ወእሪም ወአርበስ ያዕኒ ለአንቴናትከ። ኸጢር ቱ፣ ኸጢር፣ ኸጢር። እንተ እሊ ያዕኒ ለኸበር እሊ ትዕርድ ለዲቡ ዐልከ ዲቡ ሰማዕከው። አነ ላኪን ስምዐኒ። እለ እሲት ክሜል ያዕኒ ምን ሕማም እግል ትትዓለጅ ጋይሰት ዐለት እንዲኮን፣ ምዶል ያዕኒ እግል ዝያረት ወስያሐት ጋይሰት ዐለት ሪሻይ። አቢ ሐዳር፣ እለ ላተ እግል ትስተር ምን ሐዜከት ኢኮን፣ ፍንጌኩም ወፍንጌ አቡየ ክሜል መሳጢር አለቡ። ስምዐኒ ሪሻይ፣ መልህዮት ወምስጢር ሕዱድ እግል ለሀለ እግለ ሀለ እግሉ። ለገብአ ነፈር ህዬ እግል ለአምሩ ለወጅቡ እግል ለአምር ሀለ እግሉ። ኦሮት ያዕኒ መልሀዬቱ እንደ ትቤ ለከስሱ ወለኢከስሱ ምስጢር ህዬ እግል ነሀቡ አለብናኒ። ላኪን አቢ ሐዳር፣ ሐቆ ምን ሕድ ምስጢር ሰትር ገብአከ፣ አየ ህሌ ለምስንዮት ወለአማነት አየ ህሌ? ናይ አማን መልህዮት ወአማነት እግል ተህሌ ወዳይመት እግል ትግባእ ሕዱድ ሕድ እግል ንዕቀብ ሀለ እግልነ። ወለመለሀይነ እግል ለአስእለነ ቱ ለኢሐዘ ምስጢር ህዬ እግል ንሕዘዩ ምን አለብነ ኩሉ ርእሱ። በል አቢ ሐዳር፣ ከዘ እንቱም ወአቡየ ክሜል እለ ኩለ ምስንዮትኩም ምስጢር ናይ ሕድ ኢተአምሮ በለቱ? ቀዋቃል ከፎት እሊ ሪሻይ። ለነአምሩ ሀላ፣ ወላመ ኢነአምሩ ወእግል ነአምሩ ለኢነሐዜመ እግል ለሀለ ቀድር። ሰምዐነ ህሌከ? ወለ እሉ ነአምር መሳጢርመ አስክ ቀብር ምስልነ ነአቴ እቡ። ምስለ ነፈር ወለ ብኡሳም ወድሙላም ምነ ህሌመ። ያ ሰላም፣ ያ ሰላም። ምስንዮት ለልቡለ እላተ። መለሀይ አማንከ ምስጢርከ ለአቅብልከ። አነ ዮመት እንዴ ልፍሀመኒ ማዕሉመት ዐባይ ለካስብ ህሌኮ። መለሀይከ እግል ዲመ እግል ኢትክሰሩ ምስጢሩ ዕቀቡ። ወእግሉ ለከስስ ወእግልከ ለኢከሰካ መሳጢር እግል ለሀባካ ኢትቀስብ። በስ፣ ኢትቀስብ። በስ፣ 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 ላ በስ። ተለያው። አለ የርዳ ዐሌክ። ለከሰከ ወለኢከሰከ እግል ለሀበከ ኢትቀስቡ፣ ኢትቀስቡ። ርኤከ? በስ ህታተ ለሳሕ፣ ህታተ ለሳሕ። አደ ሰኒ እግል ክርት ይበል እለ ለትብል ጸንሐከ፣ አያ። ለኮከብ ቀርድዕ ብለታ። ቀርድዕ ብለታ ምን ለኮከብ። መርሐባ። መርሐባ። ስምዒኒ ሳልማ፣ ወገለ ዲብ ሚ ሸቄ እላ ክምሰል መላኢከት ለወሰፍክያ ሶፍያ? ህተ አወል ኢሸቂ ሀላ ኩሉ ሸቄ። አወል እብ ድራሰት ክርጅት ተ። ወምህናት ህዬ ለትፈናተ ምህናት ተአምር። ወዕላቀታ ህዬ ሐልቶ ክምሰል ርምዴት ዋስዐት ተ። ወንሳላ ህዬ ሐልቶ እተ ትፈናተ ሀገጊት መረ ዳርገት ተ። ህተ ለኢሸቅየ አለቡ። ኖሱ እብለኪ ህሌኮ፣ ኮሙስታይ፣ ሞኖሪባቶ፣ ሃይ፣ ሃው አር ዩ፣ ፋይን፣ ኬፈ ልሓል ውልታት ለትብል ዶር ሐተ ለወለት ምን ዐረብ ማጸት እንደ ትብያ ጸንሒ፣ ከሐረ ጥልያን እት ትሃገ ጸንሐኪ፣ ወምኑ ፍግር እንደ ትብየ ዲበ እንግሊዝ አይተ ጸንሐኪ። ማሻአላ ወትባረካላ በስ በል እንቲ። እሊ ኩሉ ድባያ እግል ተዐረቡ። አነ እተ አዘ ለህሌት ዲብ ሸቅላ ምን ሰአልኮኪ። እለ ወለት ሐልቶ፣ እተ አዘ ለሸቀ ዲቡ ህሌት ቢዝነስ ሸቀ ህሌት። ምን እሊ እንደ ነስአት ዐፍሽ እትሊ ካልኣይ ተሀይብ፣ ወምን እሊ ካልኣይ እንደ ሸትፈት እተ ሳልሳይ ተአባጽሕ፣ ወምነ ሳልሳይ እንደ ረፍዐት እተ ራብዓይ ሸውጥ። ማሻአላ ወትባረካላ። አዘ ኖሱ እትሊ ሳምን እሊ ለአካን ለነጃት ለትሸቀ ዲበ ዲበ ግትሽቀ እንደ ትቤ ወረገት ግድምት ህሌት። ወነጃት ህዬ እለ ወለት መጸተ ምን ገብእ ረቢ ለአገርም እተ በስ በሊ። እተ እትራክበን ሐቴ ታ ከሸቅላ ኢሸቄ። ባው እለ ሶፍያ አምረታ ይሌኪ ወለት ሸይጣን ተ። ኩሉ ረእሱ እግለ እትሊ ሽቅል ለልጃገር ልትበህል አለቡኒ። ወእተ ሽቅል እግለ እግል ልጃገር ለጀረበ ሄኒ እድራባት ሌጠ ተአተርፉ። ወለ ነጃት ሰካቢት ሄኒ ረቢ ልስተር እተ ወለአገርም እተ በሊ። ሚ ትብሊ ህሌኪ ሳልማ? እለ ወለትኪ ወለት ከፎ ተ። ዶል መላኢከት ወድያ ወዶል ሸይጣን። ከያል ኢትግባእ። ክመ ሃሽም ወልየ እተ ክትበቱ ለቀርኦ አዳም ክምሰሉ ውሳፍ ኢትግባእ በስ። እለ ሶፍያ ዐሰል በዐለ አማን ልቡለ። እተ ሽቅል እለ ወለት አቴት ምን ገብእ፣ ከረ ነጃት ወላ መስላሀን ክል አምዕልመ ሸቃየ ኢትስምዕ እግል ጥሮዘን ሌጣቱ። ከረቢ ለአምጽአ እንሻአላ። ረቢ ዐመል ሙዳይ ሐቆ ለገ። ዋው ዓማ። አወል በዲር ለዐመል በዲር ርኤቱ። ሰምዐኪኒ ወምስል ነጃትመ ትራከባያ ወወረገት ሄኒ እተ ሽቅል ገደመት። ሚ ትብሊ ህሌኪ እግል ነጃት ተአምረት ምስላ? አይወ ተአመረት ሐልቶ። ኖስ እብለኪ ህሌኮ ለሸፋገት ናይ ሳረ ወናይ ነጃት ኩል ረእሱ ዲብ ሕድ ኢትቀርብ፣ ወነጃት ህዬኒ ኩሉ ለእስሉብ ለናያ ከም ኢዐጅበያ አሰለተኒ፣ ወምስላ ለትገይስ ህዬኒ አነ ሰልማ ወለት አድም ሌጣ አነ እግል ተአምር ለብእኪ። ከስምዒ ስምዒ፣ ወለት ተህታ ነጃት ኢትዐጅባ ወኢትናስባ ነሲበት ትሸውጣ። አባያ፣ አባያ፣ አባያ ሐልተ ትፍትፍ በሊ፣ ኬን በሊ። እለ ሶፍያ ሕሻኪ እምበል መድሐር ወትቅር ሀበርገን በስ ኢተስተህል፣ ኬን በሊ ሐልቶ። መልሀይ፣ መልሀይ፣ እለ መልህየትኪ ምን ሽቅል ነጃት ወኬን ሕዘይ ቤላ። ክሳር አዳም ኢትተልሄ። እለ ነጃት ረቢ ልስተር ዲባ በሊ። ወእላመ ሶፍያ ለሽቅል በስ ትቅበቡ። መልሀይ፣ አነ እለ መልህየትኪ በዲር ፋትያተ ዐልኩ። አዘ ላኪን ጅንየት እንደ ገብአት ትሰምዐኒ ህሌት። ለአውሳፈ ወለሐምዴሃ መረ በዝሐ መረ። እለ ሶፍያ ዐሰል። አነ ማዲ አብዛሕኩ ባለቅከ ዲበ መስለኒ። ሚ ትበይ? ኢኮ፣ ኢኮ፣ ሐልቶ ኢሰምዐኪ ለክርንቸ መሻ ደሐን ወዐሎ እብል ዐልኮ በስ አነ ሐተ ኢበ ብዕደት። መዓል ኬር ልበ። የለ ደሐን ወዐሊ፣ ደሐን ወዐሊ። ሙኮት። አቢ ሐዳር፣ እሊ እድሪስ ጨንግራሕ ለታጅር ሄኒ፣ መልሀይኩም ትሉ አማንቱ? እድሪስ መሐሙድ፣ እድሪስ መሐሙድ ሰኒ መልሀዬ ወገልገላዬ ቱ። እናስ ወሰብ አምስሎ ኖሱ። ወሰብ፣ ያረይ ሰኒ ጸጎትመ ጸጋይ ትልብሎ፣ ሰኒ ጸጋይ ትልብሎ። አቤ፣ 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 ጸጎትመ በስ ያኒ እዴሁ ገርብ ከልሀይበከ ሌጠ። ላኪን አቢ ሐዳር፣ እለ አዳም በስ ብዞሕ ልብሎ። አረይት አንስመ ሰኒ ሕሙይ አምስሎ። አው በለ መንቀል ሕፃን አንስ ኮፎ በሊሃ። አነ ሊታት የእምሩ እቱ ኩሉ ረእሱ ያኒ ናስ ወሰብ ወገልገላዬ ቱ እብለከ ህሌኩ። እግል ኢበለከ አቢ ሐዳር። ቀደም እሊ ዕያሉ እንሰር ለሀላ ለእሲቱ እላ። ዲብ ካርጅ ምን ሐተ አጅነብየት ጅነ ዋልድ ቱ ጅነ ቡ ልትበህል እለ አማን ተ ተአምረ። አዑዙ ብለ መንቀል ሕፃን እሊ። አጀኒት ወአንስ ኮፎያ። ኮት ከይደ ህሌከ እንተ ሼከሱ። አነ እሊ እናስ እሊታት ይአምር ቱ፣ እብ ጸጎቱ ወምርወቱ አምሮ በስ እብለከ ህሌኮ፣ ኮፎ አምር ሐደ ምን የሌከ። አቢ ሐዳር መልሀይኩም ወገልገላይኩም ሐቆ ገብአ፣ ያኒ ሓጃቱ ወመዋድዑ ኩሉ ግተአሙሮ ምህም ቱ ማሚ ግሚ ኢተአሙሮ። ጠብዓን መልሀዬ ቱ፣ ላኪን ክኒታት ይአምር ቱ፣ ወእግል አምሩመ ይሐዜ። እግልሚ ሰበት ኢከሰኒ። ናይ መለሀይኩም መሳጢር ከፎ ይከሰኩም? ስማዕ ይሃ፣ ምስጢር ለከስስ ሀለ ወለ ይከስስ፣ ወላመ ከሰካ እግል ተአምሩ ወእግል ትዕቀቡ ሀለከ። አብ ሐዳር፣ አነ ሼክ ሱቅ ወል ምስለ ምህነቼ ወምስለ ሸቁልዬ ለገይስ። መሳጢር ናይ እሙራም አንፋር ወናይ ቱጃር ሰኒ ከሰኒ ወሰኒ በስ እግሉ ሌጣ ባሕስ ነብር። ምን እብል ሀለ ሕጻን ያ ጀማዐት አልኪር? እሊ ምስጢር ካስ ናዮም ቱ፣ ያኒ ምትወደቡ፣ ምትወደቡ። እሊ ፈራፋር ቱ፣ ፈራፋር ሳምዐነ ሌካ። ወእብ ዐረብ ህዬ ሕብ ልእስትጥላዕ ልቡሉ። ወሕብ ልእስትጥላዕ ጆር ቱ፣ ጆር። አብ ሐዳር፣ ያረይ ለመሳጢር እሊ አመርኩም እንቱም። ለመሳጢር እሊ በስ ያኒ ትጽባጦ። ሰኒ ምህም አምስሉም። ዒል ህሌት ለላ ተሐዘ ክምሰል ቅንብለት ኒውክለር እንደ ጸባጥካው ብሌጠ ለተአፋሪ። ቤቱ ቅንብለት ኒውክለር ወሊታት ምስጢር ወቅንብለት ዲብ ሕድ ማምጣቶ ይሃ። ከሆነ ወቅት ሂበል ተሐዘሌካ። አብ ሐዳር፣ ታገለኩም። ያኺ እሎም ጀማዐት እሎም ሓጀት እተ ሐቆ ወርጡከ ወሓጃት ሽእ ሐቆ ከልኡከ፣ እለ እሉ ተአምር መሳጢሮም እቡ ተሀድዶም ወእለ ኒውክለር እጭቃጦ ዙረ ለአሕመር ወለ ተይቡኒ ተትብሎም ከትናስአ ምኖም ሌጠ። ኣሃ፣ ክእንተ ያኒ እግል እሊታት ሐቆ ተሐዝዩ ሌከ፣ በስ እኩይ ተሐስበ ሌከ ወእኩይ ትወደ ሌከ። እሊ ሽቁል ናይ ማፍያ ቱ፣ ሰምዐነ ሌከ። እንተ እናስ ወሰብ እንተ ሽቁል ናይ ወሰብ ሽቄ እብለከ ሌኩ። ዔብ ናይ አዳም ሐቆ መትፈራፍር ወተአፈግር፣ እንታመ ያኒ ሐተ ምዕል ዔብ ናይከ ከምሰል ፈግር እግል ተአምር ብከ። ረብ ልዓለሚን አነ ሰታር ወእሕቡ ሰታር ቤለ። በዐል እሊታት ሐቆ ጋር ከበስ ተሓገለኒ። አቢ ሐዳር፣ አዘምነ ምን? ተሓገለኒ። ነሐድጎ ከላስ። አዘምነ አቢ ሐዳር። ላኢላሀ ኢለላህ። ያ ጀማዐት አልኬር፣ አነ ኖሼ ቀላጥከ ያ ክምስል አቢ ሐዳር ክእነ ድግም እሊ ልዳገም። አዘ ለመሻሬዕ እሉ እምብል ዐነ ኢለአፍርስ ምን አቢ ሐዳር ሐተ ዶል። መርሐባ፣ መርሐባ፣ ሶፎ ሐያቲ። ሃ። ማሻአላህ ወተባረከላህ። እንቲ ላኪን ኢትወድያ ኩል ረእሲ ይሌ። خلاص، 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 يلا، إن شاء الله، إن شاء الله، إن شاء الله. يلا، مع السلامة. يلا، ሶፋ ዐሰል። ሰልማ፣ እለ አያም እሊ መልሂት ኮ ራክበት ሌግ ምን እስሓቃት ወዴተክ። ማሻአላህ ወተባረከላህ። እለ ወለት ምን ትርእያ ሪሻይ። ህተ ሊተአምራ ወህተ እዴሃ ሊተአተ ዲበ ሓጀት ኩሉ ረእስ በስ ይህሌትኒ። አና ምን ረዪም ርእያ ምስልከ ዐልኩ። ላኪን ምን ቅሩብ የተአመርኪና ምስያ፣ ነው የተአምሪና ምስያ። አው ኩሉ ትቃድር ገበት፣ ተሽቁልና ገለ ወሰድ ይተና። ደሓን ትንታዲ ሰብ የመን እትፈጋዕ እግልኩም ሕሻኩም። ወሐረ ለሶፉ እንደ አሽለማለመት እግልከ። እሲ ሳልሰይት እንደ ወዴካ ሽፍር ኦሮት እንደ ፈንቴካ እግላ ምን ጸንሕ ያነ ምን ጎደት ሐዜኒ። ከማ ከየት ዲብኪ? ምን ቅሩብ በደል ምን ረዪም፣ ምን ቅሩብ አቀርበተኪ። ወመሻክልክን ናይክን ወናይ ጸርክን እሉ ምስል ወሐለልክን። ፍክር ሰኔት ይኮንለ? ያ ሪሻይ ሐቢቢ፣ ምን ቅብላት ሌጠ ለሐይሰና። ወላሂ ሪሻይ ሐያቲ፣ እለ ሶፉ ላቱ እብ አማንማ በስውየ አቤኩሃ። እብ አማን ወይ አቤክያን ሰልማ? ያ ሐያቲ፣ እለ ህግየ በስ እብ አማን ከም ይብላ እንታማ ቃዊሃ ይህሌካ። ላኪን እለ ወለት፣ ማሻአላህ ወተባረከላህ፣ ማረ ፈዳቢት ተ። ወእግል ከረጃት የኒ ፎር አውት ምና ሸቅ እግል ጠፍግረን ተሓዘ ህሌ። ሞይታ ከም ሸቅለ ተፈግር ሀለ። እለ ነጃት እምበል ናይ ልብከ ግትድለን ዲኢኮን፣ ናይ ልባ ኩሉ ርእሲ ኢተሀይበከ ካይበታ ትብል ዐለት። አስክ ለናይ ከመ እንደ ተህይባቱ ሰሩ ትትጋረፉ እትከ ቤል። አዳም ናይ ልቡ እንደ ረአስለካ ከፎ ትትጋረፉ። እለ ለትብስ ናይ ነገር ሐዲ። ባይ፣ ባይ፣ ሰልማ፣ ሰልማ። አና በዲር ለከም ሰላም መስል አልኩም ለይ። ለአማን ላኪን መስ ዮም ርኤክዋ። ምስንዮት ወምስጢር እብ ሕዱድ ክምሰል ልጥዕም ወአቢ ሐዳር ዮም መድረሴኒ። ወእለ ሕሰትለ በስ አቤክዋ አና። ላ፣ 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 ሐቢቢ። አዳም ሐቆ ታላ ላቱ ሐተ እግል ልግባእ ህሌት እግሉ። አዘ አነ ወእላ ሶፉ ርኤካና ምን ሕድ አክል እለቲት ሐተ ኢንሰትር። እላቱ። ወለ ናይ ወናይከ ምስጢር ዳጊም ለበለዱ። ያ፣ ላ። ምን ወኬን ባለቼቱ ምን ሕድ ሐተ ኢንሰትር። በስ እታ እብ ክሱስ ፈታየ ወመስተቅበለ ዳግም እግሌ። ናስ፣ ወእንቲማ ፈታይክ ዳግም ለበለቱ፣ አ? ከኖሱመ ደላ ሰኔት ናይኩም እሉ አስላናማ። ሐኮ ሰኒ ዳግም ላለኪ፣ እኩይመ ቤ በለቱ። ያ፣ ከምሰሉ በሀለቼ ኢኮን፣ አብ ዕያል ምትገብኦ ህሌኩም። እቡ ትትሐበኖ፣ እግሉ አስእለው ተማም፣ እቡ እትፋወሽ እግለ። ለከጅል እቡመ ሀለ በለቱ፣ ሐኮ ለተሐበን እቡ ዳግም ለህሌክ ያኒ። ረቢ ነጄና። ብዳመት ሀገጊት ተአሳርፍ ሕሻካ፣ አፎ ዶላራት ወዩሮታት ወዲናራት ነርሰእካ እሉ ይተአሰርፍ። እላቱ፣ እነ ዘቤኮ በለቱ። ላ ሐውላ፣ እለ ትግራይት ህግየ አንበትከ እበ ምን ገብእ፣ ኩሉ ርእስ በስ ለከረዐከ አለቡ። እንተ እዜ ሕዱድ ለሐይስ ትብል ዐልከ? አዎ። አሃ፣ ሕዱድ ለሐይስ። ሐይስ አማንኪ ትወስ። ከመሃ ቤልከ። ስምዒኒ ነጃት ወለቼ፣ ትረሳዕኮ ምንኪ። እለ መልህየት ሰልማ፣ ሶፍያ ተአሚራ? ብዙሕ ኢኮን ንሓልቶ ላኪን ንርእየ። ሚ ቱ ንትራከብ ወይአምራ። ሐቆ ተአሚራ ኢገብአክ እግልሚ ትትራከቢ ምስላ? ሰናይ ይአምራ በህለቼ ቱ እንዲኮን ሐልቶ። ክል ዶል ምስልዬ ሻሂ ሳትየት ተ። ከጠይብ ከፎ ረከብክያ? ደሐን ተ። እኪት ኢኮ ላኪን ሐልቶ። ሰኒ እግል አምራ ብዬ። ላኪን ህግየ ርኤኪ እባ ብዝሕ ህግየ ብዝሕ በስ ትትሃገ። ኦ ግልት፣ እለ ወለት እላ እግልኪ ምን ሽቅል እግል ተአፍግር ከድም ህሌት። ደገጊ ምና። ወለት ሻጥረት ተ ትበ ሳልማ። እግልዬ? አይዋ። እግልዬ ምን ሽቅል እግል ተአፍግረኒ? ምን ስልጠት ሀበያከ እግልዬ ምን ሽቅል ተአፍግረኒ ሐልቶ? ሐዜት ምን ገብእ ላኪን ምስልዬ እግል ትሽቀ ትቀድር። እንቲ መጥሙሰት እብ ቅድረታ ተአፈግረኪ። እለ ወለት ኩሉ ዳርሰት ተ ቤለው። ምን ድራሰት ወለ ሐበት ሓድገት ኢኮን ትበ ሳልማ። ሐልቶ፣ እንቲ በስ እብዬ ኢትሻቀሊኒ። ህተ ወእለ ሰልማ ርኤኪ፣ ምነ አማነን ለሐሰተን በዝሕ። ርእየኒ ህሌኪ በስ እንቲ ትም በልኪ። እብ ከፎ ቴልክያ? ህታማ እግል እለ ሰልማ ምን ስኒን ወድኒን እለ ነአምር ርኤኪ፣ ከመ ሐተ ከሪጀት ጃምዐት ወመዐልመት ሸርሐተ እግልዬ። እተን ኖስ ክልኢተን ርኤኪ እግል ሕድ አምራት ይህለያኒ። ወሐምሌ ተ ሐልቶ ሚ ትገብእ ህሌኪ ትም በሊ እንቲ። እለ ላተ አማንኪ ተ። ሰልማመ በዲር ክምሰል መላኢከት ሸርሐተ እግልዬ። ላኪን ሕልብዬ ፈርሀት ሰኔት ተ። እስክ ሰኒ ተአሚራ ነጃት ደገጊ ምና። ምሽክለት አለቡ ሐልቶ። እለ ላተ በስ ስከቢ ምና አብሽሪ። ስምዒኒ ሰሉማይ ሓቢብቲ። ለፈታይቱ ንምስላ ተአመርኮኪ ሸረየ ቤለው። አላ ኮካ ዐሰል ተማም ሚ ወዴት ትሕሻኪ? ከላስ ፈናተው በህለት ቱ? ህቱ ሐተ እክል ደባበት እነ ጻብጣ መስኪነት እግል አበነተ ከረ ዲባ። ወትረሳዕኮ ምንኪ። ወከማል ሄኒ እት እሲቱ አቅበላ ወነሰአኒ ቤለው። ማሽአላ ወትባረከላ። ከበር ለልሰማዕ ርኤኪ እሊቱ። በዲርማ ልቡም ወኡሳመ ዐለው መሻክሎም ሊገብእ ሀጨቅ መጨቅ ትማሚ አሰናይ ተዓረው። ወስምዒኒ ሶፋ ዐሰል። ወእንቲ ወነጃት ህዬ ገሌ ትትረአያ ህሌክን ማሚ? ያኸ ተኬን በልያ፣ ሳክት ፋረት ተ፣ ኢትሀይብ ወኢትነስእ። ወላሂ አዜ ራክበተ ይህሌኮኒ። ወእንቲ ሄኒ መራ ሸውሸርኬ እግልዬ። ወሰኒ ወሰፍኪኒ እግላ። አነ ናይኪ ሀብኮኪ ሶፋ ዐሰል፣ ይአብዘሐኮ ዲብኪ ወይአውሐድኮ ዲብኪ። ሰምዐኪኒ? ኖሱ አነ እብለኪ ህሌኮ፣ ወለት ስነቼ መስንየቼ ለትገብእ ኩሉ ረእሱ ራክበት ይዐልኮኒ። እግል አወል መረት እግልኪ እረክብ። አነ መሳኒቼ ሕሻኪ ከረ ሐቼ ዳፍአት ወጁከት ወትምኔት ዐለያ። በለ ገስለኪ ሰሉማዬ፣ ዮም ማይ ኢጠዕመ ከበር እግል ሀበኪ ቱ። እንደ ሐሊብ ስተይ እዬ፣ እንቲ ወከበርኪ ኖሱ ምን ሕድ ትጥዕምኦ ሶፉ። ሐሱኒ፣ እሊ ኩሉ መረት ለእንረክቡ። አላ ሶፉ፣ ሚ ገአከ ሕሻኪ፣ አው ፈታዬ፣ አው ናይ መስተቅበል ብእሸይ ትብሊ? ለናይ አማን ፈታዬ ወናይ ለመስተቅበል ብእሼ፣ ህቱ ዲብ ካርጅ ደርሰ ህለ ወበሻር ልቡሉ። ያ ለጢፍ፣ እሊ ዲብ አማንማ ማይ ሊጠምጠማ ከበር ቱ። ወሐሰን ህዬኒ? ማ ህቱ ታጅር ሰበት ቱ እግል ማሉ እንዴ ቤልኮ ቱ አነ ለታለዩ ለዐልኮ። በሻር ህዬ ለአምር? ወላሂ ህቱ እስክ እለ አያም ቅሩብ ለአምር ይዐላኒ። አዜ ላኪን ዎሮት ምን ለየሰልዩ። ከመ ከይኑ ለህሌኮ ምስሉ ዲቡ ከሳምን ቀጸበ ዲቤ። አነ ለአማን አሰልኩቱ። ያ ለጢፍ፣ እሊ ላቱ ሶፉ ክጡራት ብዲቡ። እለ ርሕኪ መለገት ሐተ ዲባ ኢተአትያ ገሰይ። ሰምዒኒ ህሌኪ ወሐሬ ህቱ አምኔኪ። አና እለ ሶፉ እሊ ኩሉ እቀድር አና። አትአመንኩ ወይአምኔኒ ምን ኢገብእ ሄኒ። እስካሪኮ። ወስምዒኒ እስኪ ሄኒ። ውልብ እስኪ ሄኒ አነ ፋጥመት እያናኒ። ዐሌከ ለክፎት። አብ ዕያል ላቱ ማሻአላ ወትባረከላ ሓስድ ኢትረአዩ በስ። አሰናይ ክእነ ገብእ እግልኪ። እብለ ክእነ ምን ኢገብእ በይ ወረክቤኪ። ወዜን ኮፈላ። አዜመ ከመ በዲሩ። እብለ ገበይለ አቅሕመ አስክ ሽቅሉ በጽሕ ምን እለ ቤቱ፣ ወምነ ሽቅሉ አስክ ቤቱ። በስ ሓስድ ኢትረአዩ። ሰላሙ ዐለይኩም። መርሐባ ዐለይኩም ወሰላም ሐቢቢ። ሰናይ ደሓን መጸካ። አልሐምዱሊላህ። እላ ለሶፍያ ልብለካ ለዐልኮ መስኔቼ ለምን ቅብላት ሌጠ ትርእያ ለዐልካ። ዮም ምን ቅሩብ ማጸት ህሌት ሰኒ ሳለማ። ማሻአላህ። ሐይሳነ ዲባ ኢንሻአላህ። ኮሌኪ። ማሻአላህ፣ አልሐምዱሊላህ። ኮሌ ማሻአላህ፣ አልሐምዱሊላህ። አልሐምዱሊላህ። ታዛካ በቃ። ተማም። ሰሉማይ፣ እዚ እንቲ ግድም ምስል ናስክ ተሃገኪ፣ አነ አዜ ግዲ ጌስቱ፣ ሐክላ ተሰሚዕኪ። ኢንሻአላህ፣ ኢንሻአላህ። ስምዒኒ ሶፋ ዐሰል። አዜ ኬኔት እሊ ኩሉ እንደ ፈቴኪ አነ፣ እሊ ልባስ ቡቱክ ወድ ቡቱክ ለትለቢሲ ህሌኪ ላቱ፣ ኬን ቤሉ ምንኪ ሽወየ ተሐድር ለቤለ እለ ለበጽሕ በስ ልበሲ። ሰኒ ወአማን ማሻአላህ ወትባረከላህ እግል ትግብኢ ቱ። እለ ላቱ ትቀዘንኪ ዲብዬ ሰሉማዬ፣ አነ ግስኩ፣ ግስኩ። ቻው፣ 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 ግስኩ፣ ቻው። አላ፣ ሀጀር እንደ እምብል የለ ሶፉ በስ ለዐሲራ እንደ ኢሰትዩ ጌሰት። ደሐን፣ ደሐን። እሊ ለነፈር ለእግሉ ነአምር ቱ ወለ ብዕድ? ለዲብ ባጽዕ ርኤኩ ይኮ። ተማም። ሀሎ፣ ሀሎ። ስምዐኒ። ሰምዐኒ ሌከ ማሚ። እለ አለ ቤለከ ይወዴከ ምን ገብእ እለ መሳጢርከ ኩሉ ለእሉ አምር ፈረትክ እንደ ወዴኮ በስ ገበይ ክምሰል ትስእን እግል ውዴካ ቱ እትሊ ሻሬዕ። በሪ ምንካ ነብለከ እለ አለ ቤለከ በስ ለወዴ። የወለት፣ የወለት ደገግ። ምን ናየ ምስጢር? ጂሚ፣ ጂሚ ላላ፣ ሰደ በይ ሰደ። በስ ከላስ በንፍጠር። እንተ ለምስጢር እሉ ስተር ወአነ ምስጢርከ እሰትር። ላላ፣ ብጠር እብለከ ህሌከ የወለድ እሊ ኸጥ አሕመር ቱ። አዋ እሊ ምስጢር እሊ እምበሌከ ለአምሮ አለቡኒ። ሐያቼ ኢትዝረግኒ ሰምዐ ሌከ? አይዋ፣ አነ በስ በጠርኮ ምንከ ባጥር ምንዬ። ደበይ፣ ሀሎ። አላሁ አክበር። ያ ጀማዐት አልኸይር፣ ግንወረጥ ዲብ ኖስነ ትወረጥና። አይወ፣ ትትወረጥ ወትትወረጥ። አዘ ዘሀረትከ ለአማን ያ ኸራበ ሱብ። እንተ ሌጠ ኢኮን ለተትፋሪ። እንታመ ዔበት ከምሰል ብከ እግል ተአምር ሀለ እግልከ። ዔበትከ እግል ትሰተር፣ ዔበት ናይ ጸርከ ስተር። ሰምዐነ ሌከ? እትለ ቤት ህዬ ክምሰል እሊታት አለቡኑ ክሉ ረሱ። አዋ። አለ አቢ ሐዳር አማንኩም ቱ። ህግያኩም እንዴ ኢትውዕል ወኢትሜ ተለው ሌጠ ትቤ። ሕነ ሄኒ ምስጢርነ እግል ልሰተር ገአ ምን ገብእ፣ ምስጢር ናይ ጸርነ እግል ንዕቀብ ዲብነ። ምን እለ ወሐር በስ ቶበ ምን ፈራተኮት መሳጢር አዳም። አልሐምድልላህ፣ አልሐምድልላህ። አሰናይ እግልከ ለለደርስ ረከበ። ሀያ ዘለ ምስጢርኩም ዘሪ ምድር እንደ ይገብእ ጊስ። አማንኩም ቱ። ጊስ አዩ ርከቡ። ርከቡ። ምቆም ኤበ ለቡት የው። ሀሎ፣ ሐሱኒ፣ ሰምዐኒ ሌከ? ጠይብ ኮይስ፣ ስምዐኒ፣ ለዕየር ጽናሕ እግልከ። ሀሎ፣ ሀሎ፣ ገፍለየ? ጀርብ ዲቦት። ሀሎ፣ ሀሎ፣ ገፍለንላ? ሀሎ፣ ገፍለየኒ? ላዝም ገለ አምር ለበለቱ። ወእሊ ምስጢሬ እምበል ሰልመ ለልአምሮ አለቡኒ። አሃ፣ ህታ ዋይደት ህሌት። ደሐን ትርኤኒ እቲ ሹቅሊ እግል አርእያቱ። አና ቅምብለት ይሐግል። ወምነ ቀነብልዬ እስወ ቅምብለት ትተረድ። እስከ ፍቀድ፣ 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 ፍቀድ። አይዋ፣ ለናይ ባጽዕ። ለናይ ባጽዕ ትደቀብ ምን ኩሉ። የአመረተኒን እግልዬ ሶፍያ። እግለ ወግሪሻይ ምን ሕድ ፈነጥር ይወዴኮ ምን ይገብእ። ለቱ የአምረቼ ህሌት ንብረት ተስል ዲባቱ። አቤ ሐዳር። እለ ሶፍያ መልህየቼ ሆቴል ምስል ወለት ለእተ እበ ክል ዕንታ ርኤቱ። ስሜትለ ሆቴል፣ ሰዓታ፣ ዕለታ እንዴ ኢተርፍ ኩሉ አሰአለተኒቱ። ምን እለ ወለዐል እስባት ምን ለሐዘ ሀላ? እለ ላቱ ኸያነት አቡየ ሐዳር ወአነ ምስል ኻይን ኩሉ ረእሱ ኢነብርኒ። ላኢላሀ ኢለላህ ሙሐመድ ረሱሉላህ። አዑዙ ቢላሂ ሚነ ሸይጣን ረጂም። ዔብ፣ ዔብ፣ ዔብ። ክፊእቱ እሊ፣ ክፊእ፣ ክፊእቱ። ሱብሓነላህ ቃድር። እንተ ሪሻይ፣ እሊ ለልትበህል ሀላ ሳምዖ ሌከ ወኢትበልስ ዲቡ። አነ መብለስ አቢ ሐዳር፣ መብለስ። እለ እሲት ኸልጥ ዲበ ህሌት። እት ልክፈት ተመን እግልዬ። ሱብሓነላህ ቃድር፣ የው፣ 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 በስ ያኒ ሱእ ተፋሁም እግል ለህለ ሰበት ቀድር። በስ ያኒ ለሺ፣ ሰሚዕነ ህሌክ ማሚ ሰልመ ወለቼ፣ እብ ሰብር ሐይስ፣ እብ ሰብር ሐይስ። አደ እንተ ይበ፣ ለአባን በስ ኖስከ አስእለና። ተዲኮን እሊ ትለም ብሎ ህሌነ ኖስ ይነዋቀል አዳም ይስምዐና። ለዔብቱ የው፣ ዔብቱ እሊ። ለማለት ነው። አማናት፣ አማናት። ሐተ መላይ ሆቴል ሙይ አና ዲባጽዕ። አቡየ ሐዳር፣ አቡየ ሐዳር፣ ሰምዑ ሌኩም፣ እለ በስ ኸያነት፣ በስ እለ ሕጎም ቀጣና፣ አቡየ ሐዳር፣ አነ ልበስ ምስሉ ግን ባሪ ቀደሚ፣ ወይ አና ሰልመ ቀሺመት፣ ወይ አና ዲ፣ ወይ አና ዲ፣ ወይ አና ዲ፣ ወይ አና ሰልመ ቀሺመት። እንደ አና ዲ፣ እንደ ባልስ፣ እንደ አና ዲ፣ እንደ። በስ፣ በስ፣ በስ። አላ። በስ፣ ደሐን፣ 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 ደሐን አቡየ ሐዳር። ደሐን አዳም ስምዐት እንደ ሐልፈ፣ እብ ዕንቱማ ረአዮም ብልሌነ ማማ አቡየ ሐዳር የኒ። እንደ እንታኒ ኢንሻአላህ። ላኢላሀ ኢለላህ ሙሐመድ ሱብሓነላህ። በስ፣ በስ፣ በስ። ሰልማ፣ ሰልማ፣ ጠያቡክ፣ ደሐን፣ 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 እሊ በስ ዔብ ወክፊቱ ዐቢ፣ ዔብ ወክፊቱ፣ ሆቴል ከፎ እንተ ኢትከጅል፣ አይወ፣ ያኒ፣ አነ አተምዕል ሆቴል ሙዩ ይዐልኮ። ኢትከጅል፣ ብትገበል ሌከ። ሪሻይ፣ ሪሻይ ሐራም እብለከ ህሌኩ አነ እሊ ሐዋዊን እሊ ኩሉ ረእሱ ስኤከ ዲቡ ይዐልኩ። እኩይ ወረበ እብየ ወዴከ ታ የቡከ። አቡየ ሐዳር፣ አዜመ ሪሻይ ወልከ እት ሐዋዊን ይጸንሐከ ክታምር በስ። ምን እለ ወኬን ምግቱ ተትሐዘ ህሌከ? ሰልማ፣ ፍዝዒ። አነ እትለ ሰነት ባጽዕ ከም መረት ኩሪ አነ? ሐተ መረት ከሬኩ። ወህታመ ምስል ንዕመ ሕቼ ከሬኳ። ወፍንዱቅ ምስል ንዕመ መዬኮ ዲቡ። ደለ ዲብ ፍንዱቅ አተ ምስል አንሳይት እግል መብካየነት እነስኦ ህሌነ። ምስል ምን አተሀላ ወእግል ምን አተሀላ አፈ ይንፋጥን ያ ጀማዐት አልኬር። እግል ምን ሸፍግ? ሀ? መ ትገብእ ህሌከ? ጀለ ጀላልከ ሞላዬ፣ ጀለ ጀላልከ። ስማዕ ሪሻይ፣ ስማዕ። አደ በስ ያኒ እሊ ግነ አድረሶት ውለ አትባዳይ እንደ አዛምከ ምኑ። እንተ ያኒ ምስል ሕትከ ኖሱ ምዶል ባጽዕ ጋይስ እንተ። ባጽዕ ጋይስ ተምር ምስል ሕትከ። አቡየ ሐዳር፣ ክልኩም ተአምሮ። ምዶል ከሬኮ፣ ሸርከም ክምሰል ከሬኮ፣ ክልኩም ተአምሮ። ወብዝያድ ሳልመ ተአምሪ። እንቱማ ህዬ፣ እተ መውገፍ መጸኩነ ወሳርሐኩነ። አነ ኖሼ። አሆ፣ እንቱም። ፈጣኒሃ። ስብሓንአላ፣ ስብሓንአላ፣ ቃድር፣ ስብሓንአላ። አሃ። አነ ለትረሳዕኳ ይቆር ሪሻ። አነ ኖሼ መኪነት ጽዕንኩም አነ ማሚ። ኖሼ ይጽዕንኩኩም። በስ ግራይ ከሬካ፣ ቀዳማይ ከሬካ። ደምተተኒ ለወለት ደምተት። እንተ ሰልማ፣ እንቱ ውለ መልህየትክ እግል ነፍስክን እንዳ ሐተተፍክን፣ እግልዬ ምስልክን ለከምክናነ ዐውድ ብለ መንክን ኮ፣ ምጃሬክን ቱ በልሄ። ምጃሬክን ቱ እስከ አዳም እንተ ፈርመ ለተሃጌ። ሪሻይ፣ ማላይ በዐቢ ንሕነ በስ ያኒ፣ ጆርና እትከ ጣየቡከ በስ ዮም፣ ሳምሐኒ፣ ሳምሐኒ በስ ጣየቡከ። አይወ፣ ሳምሐኒ አነ። አልዓፉ ልላህ፣ አልዓፉ ልላህ፣ ሳምሐኩም ሀዛ፣ ሳምሐኩም። ስምዐኒ ሪሻይ፣ ቀደማ ልግበእ ወግረሃ መሰዋዕ ክሩይ እንታኒ። ምዶል ከሬኮ፣ ምስልኪ ኢሌከ ትለካ አነ። ለምን ገብእ በስ ሳምሐኒ። አነ ከለጥኮ ዲብከ ወዲብ ሱእ ፈሀምኮከ። ኖስ ምስል ንዕመ እንዴ ትገይሶ ለአምዕል ኖሼ ሳርሐኳኩም ማሚ። ትረሳዕኩ ዲኢኮን። እለ ሶፍያ ላኪን መልህየቼ እንዴ ኢገብእ ዐዶዬታ። እንተ ላኪን በስ ደሐን ሳምሐኒ። አልዓፉ ልላህ፣ ሳምሐኮኩም። እንቱም ከለጥ አለብኩም። ሶፍያ ከለጠተኩም። ላኪን እይ ሓጀት፣ ቀደም ምስዳር እነሲ እብ ኩሉ እትጃሃታ እግል ንርአያ ወጅበና። አማን፣ አማን፣ ስምዒ። እግል ምን ሸፍግ ክል መርዲ ምስዳር እግል ምን ሸፍግ? አሰናይ ተቀዳሚ ሳርሐከኒ። ወእለ ሶፍያ ህየኒ መርባቼ ያቅሰንኮ ዲበ ምን ገብእ ምስጢረ እንደ ፈንጠርኮ ምና ምድር ከም አፍሹበት ያጭበብኮ ዲበ ምን ገብእ በዲር ሰልማ ወለት አድሚ አነ ትርኤኒ ትሄኒ። ጀለ ጀላልከ ሞላዬ። ሰልማ፣ ሰልማ። አዘ እሊ መናወየት ኩሉ ርእሱ ኢላትሐዘ ሰሚዕነ ህሌኪ። እንተ አዘ እሊ ከላጥ ልእሉ ካልጠት ህሌኪ፣ እት ርእሱ ካልኣይ ከላጥ ኢትትገሚ ሰሚዕነ ህሌኪ። ወእለ ሶፍያ ህዬ፣ እም እንደ ሐስበት ወምን እንደ ርኤት ከምሰል ቴለቱ ለአሽያእ እሊ፣ ሰልፍ ያዕኒ እግል ነአክድ ምና ወእግል ነአምር ሀለ ግነ። አዴመ ክም ህርዶደ አካን ሐተ በይት ተርደዲ። ሳልማ፣ እትሊ ከለጥ እሊ ምን ልብ ስሙሕክ ህሌኩ። እለ ትቢለ ህሌኩ ወዴኪ ምን ገብእ ላኪን፣ እግል ዲመ ኢሳምሐኪ እንግድ ተአምሪ። አወል ፍጠኒ፣ አንሳይት ከምሰልኪ ግምት ዘልሚ ህሌኪ። ሐር ህዬ ሶፍያ፣ እትለ አካን እንደ ላኬናሃ፣ እግል ንስአላ ወእግል ንምከራቱ። ሃይ። ዕልብ ተለፎና ሚዘ። ደሐን ትመሾ አተስል ዲባ። ከተስል እንተ ከማን። አተስል እንተ፣ ስልክና ተሐተፍክና አና ትሕቱፋት ግባ ኢንሻአላህ። አደ ስምዒኒ ሶፍያ ወለቼ። እንቲ ያዕኒ እለ ሰልማ ሚ ሰበት ወዴተኪቱ ያዕኒ ምስል ብእሰ እግል ተአትብኢሰ ለጀረብኪ? አቡየ ሐዳር። ህታመ ምስል ፈታየ ሰበት አትበሰተኒ፣ አነ ሄሪ ለርኤኮ ትትሃጌኩ። ምስል ፈታይኪ ህተ ከመ አበሰተኪ ሚ እስባት ብኪ እስኪ? እሊ ምስጢር እሊ እምበሌ ለእሙሩ አዳም አለቡኒ። ማዕለሽ፣ ትምህርት ተልፎን ግትከ- ከበቲ፣ ከበቲ፣ ከበቲ። ሀሎ በሻሪ ሐቢቢ። አይዋ፣ ለአማን እግል ሐሰን አነ አሰልኮ ተ። ወግረ እላ፣ እንቲ ፈታይቼ እንቲ ሰምዕ ሌኪ፣ ዮም እግል ሐሰን ለኸየንኪ፣ ፈጅር መን ለአምር እግል የመ ትኸይኒኒ። ባይ ባይ። ምንኮ ኬን ልፍታሕ እግል ረቢ። ወየላ መዓ ሰላማ። ሀሎ በሻር ሚ ትብለኒ ሌካ? በሻር ሚ ትብለኒ ሌካ? ሀሎ፣ ሀሎ። ወየነ ገፍለያ። አነ እኩይ ረከብኮ፣ እኩይ ረከብኮ አነ። በእኩይ መዋዲቼ ዲብ ጋድም ተረፍኮ። ስብሓንአላህ ቃል። ሶፍያ፣ ሶፍያ ኮት ከይደሌክ በለ፣ ማስነቃናቱ። አቡየ ሐዳር፣ በሻር ፈታዬቱ፣ ወእግል ሐሰን የነ፣ እግል አግሩሽ እነ ቤልኮ ታሌ ከም ዐልኮ ተአሰለዩ። ወቱመ ምን ወኬን ልፍታሕ እግልኪ ቤሌኒ። አነ ከስራኒ ተረፍኮ፣ ወምን ኩሎም ዲብ ጋድም ብራቅ ተረፍኮ። ሰልማቼ ሐሰብክ ሳምዒኒ፣ ሪሻይ ማሐሰብኩም ሳምዑኒ። ሱምሓን ክሌና ደሐን። ስብሓንአላህ፣ ስብሓንአላህ። ሶፍያ፣ ሶፍያ፣ ሶፍያ። አልፋዕል መፍዑል ቤለው። እንቲ እኩይ ሰበት ወደ ዐልኪ፣ አዜመ ያዕኒ እኪት ረከብኪ። አዳም ምስጢሩ እግል ንስተሮ እንዲኮን፣ ከምሰል ቅንብለት እግል ንትናፋዕ እቡ ሐቆመ ጀረብነ፣ ለቅንብለትነ እትነ ትትፈንጀር ጣይ አቡኪ። አዜ እንቲ ያዕኒ ለቅንብለትኪ እትኪ ትፈንጀረት። ያ ጀማዐት አልኬር፣ እሊ ያዕኒ እግል ኩልነ ድራሰት ወዕብረት ቱ፣ እግል ኦሮት ወእግል ክልኦት ኢኮን። አዜ እንቲ ለበካይ ወለመትናሳቅ እንዴ አዘምኩ ምኑ፣ እደ ኖስ ያዕኒ ብርድት ቅርብ ተ። ምን እለ ልእለ ሓስለት እትኪ ለህሌት፣ ከላጥ ክፋኑ ያዕኒ ወትዕስከ አምሪ። አናማ፣ አነ ዮም ኩሉ ትፋህሜኒ። በደል እበ እኪት ጠቢዐቼ አተላለ ከሳረት ናይ ፈታዬ ልትበከት እቼ። በስ! ወእንቱም ሄኒ ባረከለ ፊኩም። ሰማሕ ልላ፣ ሰማሕ ልላ፣ በስ፣ ሰማሕ ልላ። ሰናይ ያዕኒ ለከላጥከ አመርኪ ወምኑ ደረስኪ። ህታ ይኮን ይሸ።